အားလုံး သာလီစွပါလို့ အာရက္ခ FM က နှုတ်ခွန်းဆက်သလိုက်ရပါရေ။ အေနေ့ တင်ဆက်လာဖို့ ဖြစ်တေ အာရက္ခ ကဗျာကဏ္ဍမှာ ကဗျာဆရာ အရိုင်း မြို့ဟောင်း ရေးစပ်ထားတဲ့ ဘဏ္ဍာဆိုတဲ့ ကဗျာရှည်ကို ရွတ်ဆိုပြလာဖို့ ဖြစ်ပါရေ။ ဘဏ္ဍာ။ ကြားလား၊ ထွေတောင်တိ ထက်က အမြှောက်ပေါက်ဇာတိ ပြောပြနေရေ စကား။ ကြားလား၊ လဆီကန်ရေပရို ညောင်သာလီညွန့် ဖီတို ရိုးအီမလာရေ သီခရွန်စာသားတိ။ မြင်လား၊ အတိတ်က အိပ်မက် ဖြစ်လင်ရဖို့လား။ ထွေကျောက်ထက်ဇာတိ တင်ဟိလီသမျှက။ မြင်လား၊ အတိတ်ကို ဇစ်ဖြုတ် ရောင်ဖော အထုပ်ဖြီပြရေ နန်းတော် ခြေရာကို။ အရိုင်း မြို့ဟောင်း။